ပႆ။ မႂ်ႇသုင်ၶႃႈ ပီႈၼွင်ႉၶႃႈ တီႈၶဝ်ႈမႃးတူၺ်းၼႂ်းၶျွင်ႈယူႇထုပ်ႉ ၸၢႆးသိူဝ်မိူင်းတႆးၶႃႈၼေႃႈ။ ယႃႇလိုမ်းၵူတ်းတိတ်းတၢမ်း ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶႃႈၽွင်ႈၶႃႈၼေႃႈ။ မႂ်ႇသုင် FC ၵူႈၵေႃႉၵူႈၵူၼ်းၶႃႈ။ ၼႆႉႁဝ်းတေထၢမ် ၶႄႇၶဝ်ႈသွႆးၼႆႉၶႃႈၼေႃႈ။ တေႁဵတ်းၶဝ်ႈသွႆးၼမ်ႉၼႆႉၶႃႈ။ ဢၼ်ၼႆႉၵေႃႈ ၶဝ်ႈသွႆး။ ဢေႃႈ ၶဝ်ႈသွႆးတီႈတူမ်ႈ။ ဢေႃႈ ဢၼ်ၼႆႉၵေႃႈ ဢၼ်ၼႆႉ ႁဵၼ်းပႅၵ်ႉ။ ဢေႃႈ ဢၼ်ၼႆႉ ၶဝ်ႈသွႆးတီႈၵႂႃႇတူမ်ႈ။ ဢၼ်ၼႆႉ ၼႆႉၶႃႈၼေႃႈ။ ႁဵၼ်းပႅၵ်ႉ။ ဢၼ်ၼႆႉပဵၼ်ထၢင်ႇယၢင်ႇ။ ဢၼ်ၼႆႉပဵၼ်ၵီႇလူဝ်ႇ။ ဢေႃႈ ၵႃၶဵဝ်ၼႆႉၶႃႈဝႃႈ။ ဢေႃႈ ဢၼ်ၼၼ်ႉသမ်ႉ သူၺ်ႇၸူဝ်ႇၸႃႇၼႆႉဝႃႈ။ ဢေႃႈ ၸူင်ႇၶဝ်ႈသွႆးဝႃႈ။ ၼႆႉၶႃႈ။ ၶွင်မိူင်းမၢၼ်ႈၼေႃႈ။ ဢေႃႈ ဢၼ်ၼၼ်ႉ တေမႃးတူမ်ႈၼႆႉၶႃႈၼႃႈ။ ဢၼ်ၼႆႉ ႁဵၼ်းယၢင်ႇ ဢၼ်ၼႆႉတႄႉ ၶွင်မိူင်းထႆးဢၼ်ၵေႃႈၶႃႈ။ ဢေႃႈၶႃႈ ၶွင်မိူင်းထႆး ၶွင်မိူင်းတႆးၼႆႉၶႃႈၼေႃႈ မႃးလူမ်ႈၵၼ်ၼႆႉၶႃႈၼေႃႈ။ ၼႆႉပဵၼ်ၶႄႇၶႃႈၼေႃႈ။ ၶႄႇၶႃႈ ဢဝ်ၶူဝ်ႈတင်ႈၶႃႈ။ ဢေႃႈ သႂ်ႇၼမ်ႉ ၶဝ်ႈမႃးသႂ်ႇၼမ်ႉ သႂ်ႇၶႄႇမၼ်းၶႃႈ။ ဢေႃႈၶႃႈ။ ၶူးပွင်ၼႆႉၵေႃႈ ႁဵတ်းၵူၺ်းၼေႃႈ ၵမ်းမၼ်းၼႆႉ သိုဝ်ႉၵိၼ်ပိူၼ်ႈၶႃႈ။ ၵမ်းမၼ်းၼႆႉ ၸဝ်ႈၶွင် ထူဝ်ႇၽူႈသိင်ႇၼၼ်ႉၼႃႇ။ ၵပ်း တွင်ႈဢဝ်မဵတ်ႉၼႆႉ ၶိုၼ်းၼႃႇၶႃႈ။ ဢဝ်ၶိုၼ်းၼႆႉ မၼ်းတေၸမ်မွၵ်ႈၶႃႈ။ ဢဝ်ထူဝ်ႇၽူႈသိင်ႇ ထူဝ်ႇၽူႈထွတ်ႈ မၼ်းၶႂ်ႈတိတ်းမေႃႈ ၵေႃႈတဵင်ႈမၼ်းယုတ်း ၵေႃႈတဵင်ႈယုတ်း ပေႃးမၼ်းသိင်ႇၵႂႃႇလႄႈ။ တွင်ႈႁႂ်ႈၼမ်ႉလႅတ်ႇလႅတ်ႇၼႃႇၶႃႈ။ တူမ်ႈပႆပရမၢၼ်းလၢႆၼႃးထီးၼႆႉ။ ပရမၢၼ်း 5 ၼႃးထီးၼႆႉၶႃႈ။ ဢေႃႈ။ မႃးယိပ်းတူၺ်းၼၼ်ႉၼႃႇ မႃးၵမ်တူၺ်းၼၼ်ႉ ပိူၼ်ႈၼုမ်ႇၵေႃႈလႆႈၼႃႇ။ ဢေႃႈ။ ၵေႃႈၶႅင်ၶိုၼ်ႈၵေႃႈလႆႈၼႃႇ။ တွင်ႈလၢင်ႉၼမ်ႉဢွၵ်ႇဢွၼ်တၢင်း ၼႆႉ ၶဝ်ႈသွႆးမၼ်းၵေႃႈ ဢရွႆႇၼႃႇ သဵၼ်ႈမၼ်းတေပဵၼ်ပႅၼ်ႇၼႃႇ ၸူင်ၶဝ်ႈသွႆးၶႃႈ မိူၼ်ၶၢႆႉၶၢႆႉသဵၼ်ႈသီႇၵဵတ်ႉၼၼ်ႉလႄႈ ၵူၺ်းၼႃႇ မၼ်းလီ သဵၼ်ႈယႂ်ႇၵႂႃႇ ၶဝ်ႈသွႆးဢီႇၼႃႇ။ ၵႂႃႇယဝ်ႉၵေႃႈ ႁဝ်းၵေႃႈဢဝ် ၵူဝ်သဵၼ်ႈမၼ်းတိတ်းၵၼ်ၼေႃႈ ႁဝ်းၵေႃႈဢဝ်သႂ်ႇၼမ်ႉမၼ်း ၼမ်ႉမၼ်းမႃးတႆႈဢိတ်းၶႃႈ။ ဢဝ်ၼမ်ႉမၼ်းတႃႈၵေႃႈ ႁဝ်းမႃးယုင်ႈ ၵူဝ်သဵၼ်ႈမၼ်းတိတ်းၵၼ် တွၼ်ႈလႆႈႁဵတ်းၸိူင်ႉၼႆ။ ဢၼ်ၼႆႉယဝ်ႉဢႃႈ ထႅင်ႈမဵဝ်းဢႃႈ။ ထူင် 25 ဝၢတ်ႇၶႃႈ။ ဢူဝ်ႈ လႆႈၼမ်ၼႃႇၼေႃႈ။ ၶႃႈၵေႃႈမႃးလွင်းဝႆႉၵွၼ်ႇ မႃးပႂ်ႉထႅင်ႈ ပႂ်ႉထႅင်ႈမဵဝ်း။ ၶဝ်ႈသွႆးဢူင်ႇၼူႉ ၶဝ်ႈသွႆးၵထိ တႆးႁဝ်းၼၼ်ႉလႄႈ တႆးမၼ်းလေႃးၵၼ်ၼႃႇ။ ၼမ်ႉလိူဝ်လႄႈ သႂ်ႇၵႆႇ မႃးသႂ်ႇၶဝ်ႈမီႇလႅင် ၶဝ်ႈႁေႃႇ မႃးသႃႇ လႄႈၵေႃႈ သႂ်ႇမူသပ်းပႃးဢိတ်းဢိတ်းဢႃႈ မၼ်း ပေႃးဝႃႈၶႄႇဢၼ်ၵဝ်ႇမၼ်းလိူဝ်ဝႆႉ။ ၵမ်းလဵဝ် ထႅင်ႈႁႂ်ႈၵႆႇသုၵ်း ပႂ်ႉၵႆႇသုၵ်းဢိတ်း ပေႃးၵႆႇၼုမ်ႇၵေႃႈလႆႈၶႃႈ။ ဢၼ်တီႈၶၢတ်ႇဢမ်ႇလႆႈၵေႃႈ ၶိုဝ်းၽၵ်းသူမ်ႈသႃႇၼႆၶႃႈၼေႃႈ ပီႈၼွင်ႉၼေႃႈ။ ၽၵ်းသူမ်ႈသႃႇတႄႉ တၢင်းၵိၼ်တႆးႁဝ်းၶႃႈၼႃႇ ပွၵ်ႈပူၼ်ႉဝႃႈ ၶႃႈထႆႇၵေႃႈ မၼ်းၵေႃႈထႆႇ တေႃႇၵႂႃႇလႄႈလႄႈၵေႃႈ တေလႆႈထႆႇထႅင်ႈၶႃႈၼႃႇ ၽၵ်းသူမ်ႈသႃႇၼႆၶႃႈၼႃႇ။ သႂ်ႇယင်းၽွင်ႈၶႃႈ။ သႂ်ႇၼမ်ႉမၼ်းႁွမ် သႂ်ႇၼမ်ႉမၼ်းလိပ်း သႂ်ႇၶွင်ဝၢၼ် ႁၢမ်ႈသႂ်ႇၵိူဝ်ၼႃႇ။ သႂ်ႇၵိူဝ်ၵေႃႈ ၵိၼ်လႆႈဝႃႈ။ ႁၢမ်ႈၽၵ်းမီႇၽၵ်းၵီႈ ထႅင်ႈဢိတ်းႁႄႉ ၽၵ်းမီႇၽၵ်းၵီႈ ၼႃႇၼေႃႈ သီသၼ် မၼ်းတေႁွမ်ၼၼ်ႉၼႃႇ။ လႆႈဝႃႈ ၸိမ်ႇတူၺ်းလူး မိုဝ်းမၼ်းၼႃႇ။ ၼႆႉ သမ်ႇရပ်ႉၵူၼ်းၽေႃႉ လေႃးလႄးၵၼ်။ ပေႃႈပိတ်းၵႅတ်ႉလႆႈယင်း။ ပိတ်းယဝ်ႉ။ ဢဝ်တိၼ်ပႆလႄႈ။ ဢေႃႈ ၼမ်ႉတီႈႁဝ်းတူမ်ႈမႃးၵႆႉၶႃႈၼေႃႈ၊ တီႈႁဝ်းႁုင်မႃးၵႆႉၼၼ်ႉ မႃးပဵၼ်ၼမ်ႉၶဝ်ႈသွႆး ၼမ်ႉၵထိ ၼမ်ႉမၢၵ်ႇဢုၼ်ၼႆႉၶႃႈၼေႃႈ။ ၼမ်ႉၵထိၵေႃႈၶိုဝ်း ဢဝ်မၢၵ်ႇဢုၼ်ၼႆႉ ႁဝ်းမႃးၶုတ်ႇဢဝ်ၼင်ၼၼ်ႉၼႆႉၵေႃႈ မႃးမိပ်ႇဢဝ်ၼမ်ႉၼၼ်ႉၵေႃႈ ၼမ်ႉၵထိၵေႃႈ ၼမ်ႉမၢၵ်ႇဢုၼ်ၼၼ်ႉၼႃႇ ၵႂၢမ်းတႆးၵေႃႈ ၵေႃႈမႃးလေႃး လူဝ်ႇၼႃႇၶႃႈ။ ၶိူင်ႈပုင်ၵေႃႈမီး ႁွႆႇၽၵ်းၵီႈ မႃးသွႆးႁေ မၢၵ်ႇၽဵတ်းၶူဝ်ႈႁေ ၽၵ်းသူမ်ႈသႃႇႁေ ႁၢမ်းထူဝ်ႇၽူးသိင်ႇ ၶူဝ်ႈလၢင်းၶိူဝ်းႁေ ႁၢမ်းၼင်ပွင်းဢိတ်းဢိတ်းႁေ ၼႆၶႃႈၼေႃႈ။ ၼႆႉၶိုဝ်းဢၼ်ၵပ်းၶႃႈ။ ၼႆႉၶႃႈ ပေႃးယဝ်ႉမႃး ၼႃႈတႃတေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ၼႆႉ ၼႆႉၶႃႈၼေႃႈ ၵမ်းၼႆႉ ၼႃႈတႃယဝ်ႉၶႃႈ ၵမ်းၼႆႉ မႄႈၶူဝ်းႁဵတ်းပၼ် ႁဵတ်းၶဝ်ႈသဵၼ်ႈၶဝ်ႈသွႆး ၵိၼ်လွႆးလွႆး ၼႆႉၶႃႈ မႄႈၶူဝ်း ၼႆႉၵေႃႈ ပေႃႈၶဝ် ၵမ်းၼႆႉၵေႃႈ ႁဝ်းၶႃႈၵိၼ်ၵၼ်ယဝ်ႉၼႆႉၼေႃႈ။ မႃးၶႃႈ ပီႈၼွင်ႉၶႃႈ ၵိၼ်ၸွမ်းၵၼ်ၶႃႈ။ ၶႃႈတေသႂ်ႇမၢၵ်ႇၽဵတ်းၶူဝ်ႈဢိတ်းၼိုင်ႈ။ ဢူဝ်ႈ ဢရွႆႇ ဝၢၼ်ၶႃႈ ပီႈၼွင်ႉ။ ၼႆႉၶႃႈ ထူဝ်ႇၽူးၽိူၵ်ႇ ၶူဝ်ႈလၢင်းၶိူဝ်း တီႈႁဝ်းဝႃႈမိူဝ်ႈၵီႈၼေႃႈ။ ၼႆႉၶႃႈ ထူဝ်ႇၽူးသိင်ႇ ဢေႃႈ ထူဝ်ႇၽူးသိင်ႇ ထူဝ်ႇၽိူၵ်ႇ ထူဝ်ႇၽူးသိင်ႇၶူဝ်ႈၼႃႇၼေႃႈ။ တူၺ်းၶႃႈ ၼႆႉၶႃႈၼႆႉ ဢလူဝ်ႇၶႅမ်ႉၼႃႇ။ ဢေႃႈ မၢင်ၵမ်း သမ်ႉပေႃးလိုမ်းပီႈၼွင်ႉ မႄႈလုၵ်ႈဢွၼ်ႇ တၢင်းလင်ၼေႃႈ ၼၼ်ႉၼႃႇဝႃႈ။ ဝၢၼ်တႄႉ။ ပီႈၼွင်ႉၽႂ်မႄႈမႃးၵေႃႈႁွင်ႉ ၵေႃႈမီးၼႃႇ ပဵၼ်ၼွင်ႉၽူဝ် ယင်းၽႂ်ႁွင်ႉဢၼ် ၼႆႉၶႃႈ ၽၵ်းသူမ်ႈသၢဝ်း။ ႁဝ်းၵေႃႈလႆႈၵိၼ်ၼႆႉ မၼ်းဝၢၼ်ၼႃႇၶႃႈ ပီႈၼွင်ႉဢိူၺ်း။ ၸႂ်ထိုင်မိူင်းၵိူတ်ႇႁဝ်းၼႃႇ၊ ၸႂ်ထိုင်မိူင်းတႆးၵမ်းလဵဝ်ဢႃႈ။ ၼႃႈ ၽၵ်းသူမ်ႈသႃႇ ၼႃႈ လူၵ်ႈၶႅမ်ႉၼေႃႈ။ ၸွင်ႇဝၢၼ်ၼႆႉပေႃႈ။ ဝၢၼ်ၶႃႈ။ ဢႃႇႁႃႉ။ ပေႃႈႁဝ်း ၼႂ်းမႄႈၶူဝ်းၶႃႈ။ ၼႂ်းမႄႈၶူဝ်းၼႃႇ။ ဢဝ်မႄႈၶူဝ်းသမ်ႉမႃး။ ၽၵ်းၸုမ်ႇ။ ၼႃႈ ပေႃးဢမ်ႇၵိၼ်ဢႃႈ။ ဢမ်ႇပေႃးမၵ်ႉဢႃႈ။ ဢမ်ႇပေႃးမၵ်ႉ။ ဢႃႈ ၶႅမ်ႉၼႆ။ ၶႃႈဢမ်ႇၵူဝ်ၵိၼ်ဝႃႈ ၵူဝ် ၵူဝ်ၵိၼ်ၼမ်ႉႁႅင်ႈႁႅင်ႈႁႅင်ႈၼႃႇ တွင်းၵၼ်ၼႃႇ ၸဝ်ႈမၼ်းၵတ်း ၵႃႈယၢင်ႈ ၼႆႉၶႄႇ ဢမ်ႇၵူဝ်ၵိၼ်ၶဝ်ႈၶႃႈ ၵတ်းၵတ်းလႄႈ မၼ်းမႅၼ်ႈယဝ်ႉဝႃႈ။ မၼ်းဝၢၼ်ဢႃႈ ပီႈၼွင်ႉ တၼ်းလၢတ်ႈၵႂၢမ်းမႃး။ မႄႈၶူဝ်း ၽရယႃးၶဝ်ၼၼ်ႉလႄႈ ၵူၼ်းႁဵတ်းၶဝ်ႈၽၵ်းပၼ်ၵိၼ် ဢလူဝ်ႇ ၶႅမ်ႉၼႃႇ ၽီမိုဝ်းဢရွႆႇၼႃႇ ပီႈၼွင်ႉဢိူၺ်း။ ၵေႃႈဢဝ်ၶႃႈထႅင်ႈ ၵေႃႈဢဝ်ၶႃႈထႅင်ႈ ဢဝ်ၶဝ်ႈသွႆးထႅင်ႈ ဢဝ်ဢိမ်ႇ ဢဝ်ယႂ်ႇၼႃႇ။ ႁႂ်ႈပေႃးၵိၼ်ဢိတ်းဢႃႈ ပေႃးၵိၼ်ဢိတ်းဢႃႈ။ ပေႃးၵိၼ်ဢိတ်းဢႃႈ။ ၵိၼ်ၶဝ်ႈဝၼ်းၼေႃႈ။ ပေႃးၸႂ်ထိုင်လမ်းပုၼ်းယင်းယူႇ။ လမ်းပုၼ်းမီးယင်းဢႃႈ။ ႁူႉၼႃႇ။ တႃႇၵွင်ႈႁဝ်းၼႆႉ ၸဵမ်ဝၼ်းၼၼ်ႉၼေႃႈ။ ၶၢႆတွင်ႈသွင်ၸၢၼ်းၼၼ်ႉၼႃႇ ဝႃႈ 2 ဝၢတ်ႇၼၼ်ႉဢိမ်ႇ။ ၼႆႉ သဵၼ်ႈသီလိူင်သီၶၢဝ် ဢဝ်မႃးလေႃးၼႃႇၶႃႈ ပီႈၼွင်ႉ။ ၼႆႉ မၼ်းတေလႆႈ သဵၼ်ႈတေလႆႈႁၢင်ႈလီ တေလႆႈသူၺ်ငၢမ်း။ ဢဝ်လႃႈ တေႃႇ ထူၺ်ႈထီႉသွင်ၼႃႇႁႃႉ။ ထူၺ်ႈထီႉသွင်။ လႄႈ ထူဝ်ႇၽူႈသိင်ႇ ထူဝ်ႇၽူႈသိင်ႇၶူဝ်ႈ ပေႃးဢဝ်ထႅင်ႈတႄႉၼႃႇ။ ဢဝ်မၼ်းဝႆႉၵိၼ်။ ၶႅမ်ႉ။ ထၵ်ႉထၢႆမႂ်း။ သူမ်ႈသႃႇ။ မၼ်းဝၢၼ်ၼႃႇ ပေႃးလိုမ်းၵိၼ်ၶႅပ်းမူဢႃႈ။ ပွင်ႇ။ သဵင်ၼူၵ်ႉတူႈ မႃးၶၼ်ၶၢင်ႈႁိူၼ်းၼႆႉ။ တူဝ်ႁူဝ်သဵင်ႈၼႃႇ။ ပဵၼ်ၼႆ။ မႆႈတၢင်းၼႂ်း ၵူင်ၵူင်မၼ်းၼၼ်ႉၼႃႇ သဵင်ႈၼႆႉၼႃႇ။ တူဝ်ႁူဝ်သဵင်ႈ တွင်ႈပွင် တွင်ႈၵူင် တၢင်းၼႂ်းမၼ်း ၵွပ်ႈၼွၵ်ႈၼုမ်ႇၼႂ်းဝႃႈ။ ဢၼ်သဵင်ႈၼႆႉ ၶဝ်ဝႃႈ ဢၼ်ၵူင်ၼၼ်ႉၼႃႇၼေႃႈ။ ၵွပ်ႇၼွၵ်ႈၼုမ်ႇၼႂ်းၵေႃႈ ၶိုဝ်း တၢင်းၼွၵ်ႈမၼ်း ၵွပ်ႇၵွပ်ႇၵွပ်ႇၵႅပ်ႉၵႅပ်ႉၼႃႇ တၢင်းၼႂ်းႁမ်ႉ ဢူၼ်ႈဢွၼ်ႇ ဢူၼ်ႈလီၼၼ်ႉၼႃႇ။ ဢဝ်ၶႃႈ ပီႈၼွင်ႉၶႃႈ ဝၼ်းၼႆႉ ၸူပ်းၶႃႈၼႆႉၶႃႈၼေႃႈ။ ၶႃႈတေယွၼ်း လိုဝ်ႈၶႃႈၼႆႉၵွၼ်ႇ။ တၢင်းၼႃႈႁဝ်း ဝႆႉၶိုၼ်းသိုပ်ႇထႆႇၼင်ႇ ပေႃးၶဝ်ႈမႃးၵေႃႈ ယႃႇလိုမ်းၵူတ်းတိတ်းတၢမ်း ၵူတ်းသပ်ႉသၶရၢႆႉ ၵမ်လင်ၸႂ် တီႈၸႃႉတၢမ်း တီႈၸႃႉလႆႈႁဵတ်း ၶလိပ်ႉဝီႇတီႇဢူဝ်ႇၵႂႃႇထႅင်ႈၼႃႇၶႃႈၼေႃႈ။ สวัสดีครับ พี่น้องชาว FC ทุกๆ ท่านนะครับ วันนี้ก็ขอจบเพียงเท่านี้นะครับผม ครับผม เดี๋ยวโอกาสหน้าค่อยว่ากันใหม่นะครับ สวัสดีครับผม